ବୋଉଟା କି ପାଣି ଗୋ? ତ ସାଙ୍ଗମାନେ ଦେଖନ୍ତୁ ଏବେ ବୋଉ ଗଙ୍ଗା ପାଣି କି ଛିଞ୍ଚୁଛନ୍ତି। ଆଜି କି ଭୋଗ ଲଗେଇବ? କାକୁଡି ଭୋଗ ଲଗେଇବ ନା କି? କି ଚକଟିଛ ଗା? ତ ସାଙ୍ଗମାନେ ଦେଖିପାରୁଥିବେ ବୋଉ ଏବେ କେତେ ବଢିଆ ଆଇଟମ ଟା ଗୋଟେ ଦଳାଟା କରୁଛନ୍ତି। ବୋଉ ଆକୁ କେତେଟା ଅଣ୍ଡା ଦେଇଛ? 1 2 3 4 5 ବହୁତ କଷି ଗୁଡା ନେଇ ଆସିଛ ଗୋ ବୋଉ, ପାକଳ ହେଇନି। ଏ ବାପା ଏ ତୋଳିକି ଆଣିଲେ କି ପାଇଁ କୁହ? ମାର ଗୋଟେ ପେଡା ବିଛା ଭବାନୀ। ତ ସାଙ୍ଗମାନେ ଦେଖିପାରୁଥିବେ ଏଇଟା ଆମ ପେଡା ଗଛ। ଭବାନୀ କ୍ୟାମେରା ସାମ୍ନାକୁ ଆସୁନି। ଭବାନୀ ମୁଁ ଅଛୁ ଏବେ ପେଡା ବିଛେଇବା ଆଉ ଖାଇ। ଦେଖନ୍ତୁ ପେଡା ଗୁଡା କେତେ ବଢିଆ ହେଇଛି ସାଙ୍ଗମାନେ, ପୁରା ଗୁଲଗୁଲିଆ ପେଡା। ତ ଭିଡିଓଟାକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ମଜା ଆସିଯିବ ପୁରା ପୁରି। କେମିତି ଲାଗୁଛି ଗୋଟେ ଟେଷ୍ଟ କରିବା। ତ ହାଇ ସାଙ୍ଗମାନେ, ଜୟ ଜଗନ୍ନାଥ। ଆପଣମାନେ କିପରି ଅଛନ୍ତି? ଆଶା କରୁଛି ଆପଣମାନେ ବହୁତ ହି ଭଲରେ ଥିବେ ଏବଂ ମୁଁ ମଧ୍ୟ ବହୁତ ହି ଭଲରେ ଅଛି। ତ ସାଙ୍ଗମାନେ ଆପଣମାନଙ୍କ ଆଡେ ଆଜି ପାଗ କେମିତି କରିଛି? ଆମ ଆଡେ କିପରି ପାଗ କରିଛି ଚାଲନ୍ତୁ ଦେଖଉଛି। ଦେଖନ୍ତୁ ସାଙ୍ଗମାନେ ଏଇଟା ଆମ ତୁଳସୀ, ଆଉ ଆଜି କେତେ ବଢିଆ ଖରା କରିଛି ଦେଖନ୍ତୁ ଖାଲି। ଆଜି ମେଘ ଫେଘ ଟୋଟାଲି ହିଁ ନାହିଁ, ପୁରା ପୁରି ଖରା। ଆଉ ବୋଉ ବି ଏଠି ତୁଳସୀକୁ ଧୋଇ ସାରିଲେଣି ଭଲସେ, ଏବେ ପୂଜା କରିବେ। ସେ ଗାଧୋଇ ଗୁଧା ସାରିଲେଣି ସକାଳୁ ସକାଳୁ। ଆଉ ସାଙ୍ଗମାନେ ମୁଁ ଏବେ ବ୍ରସ୍ ଫ୍ରସ୍ କରିକି ଏବେ ଖାଇଦେବି, ଭୋକ ବି ଲାଗିଲାନି ସକାଳୁ ସକାଳୁ। ଆଉ ବୋଉ କି କରୁଛନ୍ତି ଚାଲନ୍ତୁ ଦେଖଉଛି। ବୋଉ କି କରୁଛ? ବୋଉ ଏବେ ପୂଜା କରିବେ। ପୂଜା କରିବ ନା? ଆଉ ସାଙ୍ଗମାନେ ମୁଁ ଆଜି ସକାଳୁ ସକାଳୁ ଉଠିକି ଟିକେ ଏକ୍ସରସାଇଜ କରିଦେଇଥିଲି, କାରଣ ମୁଁ ଆଗରୁ ଡେଲି ଏକ୍ସରସାଇଜ କରୁଥିଲି। ତ ଏଇ ମଝିରେ ବହୁତ ଦିନ ଗ୍ୟାପ୍ ହେଇଗଲା, ତ ସେଇଥିପାଇଁ ବୋଉ ମତେ ବହୁତ ଜୋର ବି ଗାଳି ଦେଇଥିଲେ। ବୋଉ ଆଜି ଏକ୍ସରସାଇଜ କରିଛି ଜାଣିଛ କି ନାଇଁ? ହଁ। କି କହିଲ? ହଁ। ତ ସାଙ୍ଗମାନେ ଆଗରୁ ମୁଁ ଡେଲି କଣ୍ଟିନ୍ୟୁ କରୁଥିଲି ଏକ୍ସରସାଇଜ, ତ ଏଇ ମଝିରେ କେତେ ଦିନ ଗ୍ୟାପ୍ ହେଇଗଲା। ବହୁତ ଦିନ ଗ୍ୟାପ୍ ହେଇଗଲାରୁ ବୋଉ ବି ଗାଳି ଦେଲେ, ବାପା ବି ଗାଳି ଦେଲେ। ସକାଳୁ ଉଠିକି ଏକ୍ସରସାଇଜ କରୁନୁ, ଗୋଧରଙ୍କୁ ଶୋଇଛୁ। ତ ଆଜି ସେଇଥିପାଇଁ ସକାଳୁ ସକାଳୁ ଉଠିକି ମୋ ନିତ୍ୟକର୍ମ ସାରିକି ଆଗେ ମୁଁ ଏକ୍ସରସାଇଜ କଲି। ଏକ୍ସରସାଇଜ କରିସାରିକି ବ୍ରସ୍ କରିକି ଏବେ ବ୍ଲଗଟା ଆପଣମାନଙ୍କ ସହିତ ସେୟାର କରୁଛି। ଆଉ ଏବେ ବୋଉ ପୂଜା କରିବେ, ଆଉ ମୁଁ ଦିଟା ଖାଇଦିଏ, କାରଣ ସକାଳୁ ସକାଳୁ ଏକ୍ସରସାଇଜ କରିକି ମତେ ବହୁତ ଜୋର ଭୋକ ହିଁ ଲାଗିଲାଣି। ବୋଉ ଏଟା କି ପାଣି ଗୋ? ତ ସାଙ୍ଗମାନେ ଦେଖନ୍ତୁ ଏବେ ବୋଉ ଗଙ୍ଗା ପାଣିକି ଛିଞ୍ଚୁଛନ୍ତି। ପୂଜା କରିବା ପୂର୍ବରୁ ସେ ଗଙ୍ଗା ପାଣିକୁ ଘର ସାରା ତୁଳସୀରେ, ଘର ଭିତରେ ସବୁଆଡେ ଛିଞ୍ଚନ୍ତି। ଦେଖିପାରୁଥିବେ। ପ୍ରଭୁ ଜୟ ଜଗନ୍ନାଥ। ଆଜି କି ଭୋଗ ଲଗେଇବ? କାକୁଡି ଭୋଗ ଲଗେଇବ ନା କି? କଦଳୀ ନାହିଁ? କଦଳୀ ନାହିଁ, କାକୁଡି ଆଉ ଗୁଲି ଭୋଗ। ତ ସାଙ୍ଗମାନେ ଦେଖିପାରୁଥିବେ ବୋଉ କିପରି ଗୁଲି ଭୋଗକୁ ଆଉ ଆମର କାକୁଡି ଭୋଗ ଆଜି ଲାଗିବ ଠାକୁରଙ୍କ ପାଖରେ। ଠାକୁରଙ୍କ ଥାଳିରେ କେମିତି ସଜେଇ ସାରିଲେଣି। ବୋଉ ତୁଳସୀରେ ପୂଜା କରିସାରିଥିଲ ନା? ପୂଜା କରିସାରିଥିଲ? ଆଉ ଘଟରେ ଫୁଲ ଦେଇ ଦେଇଥିଲ? ଦେଖ ନା ଟିକେ। ତୁଳସୀ ଦେଖ, ତୁଳସୀ ଦେଖ, କିଛି ନାହିଁ, କିଛି ନାହିଁ ତୁଳସୀରେ ଫୁଲ ତଳେ। ଆଉ ମୁଁ କିସ କରିବି? ମୁଁ କିସ ଅନେଇକି ବସିଥିବି ନା କି? ସାଙ୍ଗମାନେ ବୋଉ ଯେତେ ଥର ବି ପୂଜା କରିସାରିବେ, ହଁ ସବୁ ଖାଇ ଦେଇଛି। ସାଙ୍ଗମାନେ ବୋଉ ପୂଜା କରିସାରିବେ ସକାଳୁ ସକାଳୁ। ଆମର ଯେ ଛେଳି ଅଛନ୍ତି ବଡବାପାଙ୍କ ଘରେ, ସେମାନେ ଆସିବେ ଠିକ ଟାଇମରେ। ତାଙ୍କର ଏକ୍ଜାକ୍ଟ ଟାଇମ ଜାଣିଥାନ୍ତି। ବୋଉ ପୂଜା କରିସାରିବେ, ସିଏ ଆସିକି ତାଙ୍କର ଖେଳ ଖତମ କରିଦେଇକି ପଳେଇବେ। ଦେଖନ୍ତୁ କି କରିଛନ୍ତି, ଟୋଟାଲି ଫୁଲ ଘଟରେ ଏଠି ଆମର ଇଏ ଦିଆଯାଏ, ଫୁଲ ଦିଆଯାଏ ଦ୍ୱାର ବନ୍ଧରେ। ଆଉ ତୁଳସୀରେ ବି ଦେଖନ୍ତୁ ଟୋଟାଲି ଫୁଲ ନାହିଁ। ଖାଇତେ ଖାଇତେ ଉଠିକି କିଆଡେ ପଳେଇଥିଲ? ପାଣି ବନ୍ଦ କରତେ ପାଇପରେ ଚାଲୁଥିଲା। ତ ସାଙ୍ଗମାନେ ଦେଖିପାରୁଥିବେ ଏଠି ବୋଉ ଏବେ ଖାଇତେ ବସିଗଲେଣି। କି ଗୋଳେଇଛ ଗା? କି ଚକଟିଛ ଗା? ପୋଟଳ, କାଙ୍କଡ, ବାଇଗଣ, କୁନ୍ଦୁରି। ପୁଡିଥିଲ ନା ସିଝେଇଥିଲ? ଗୁରୁବାର ଆଜିକୁ ପୁଡା ଖାଇବ, ସିଝେଇନି। ତ ସାଙ୍ଗମାନେ ଦେଖିପାରୁଥିବେ ବୋଉ ଏବେ କେତେ ବଢିଆ ଆଇଟମ ଟା ଗୋଟେ ଦଳାଟା କରୁଛନ୍ତି। ଏଇଟା ଦେଇକି ମୁଢି ଉଷୁନା ଉଡିଯିବ ନା କି ବୋଉ? ଉଡିବ। ଏ ବୋଉ କୁକୁଡାଟାକୁ ଦେଲ ନା ଏଇଠି ଖାଇତେ? ଏଟା ଅଣ୍ଡାରେ ବସିଥିଲା?
ଆଉ ଜଣେ ବସିଗଲାନି ଖାଇଛି ନା ଇଏ गो आकु केटा अंडा देइछ 1 2 3 4 5टा अंडा देइछ आउ ताकु केटा देइछ हमरो जेटा बसिची खाइकी बसी गलानी जेटा 7टा मात्र 5टा अंडा देइछ एपोटा प्रथम फुटेबो नै ओ तार प्रथम की सेटा तानु ठीक अछि सरी गला बुटोटा बतरे थिलो ना बु बुडाली गुडा सकाळो बतरे दिथिन नने हबनी है ठीक एते शीघ्र होबोनी ए हमरो ग्राइंडर रे भी हबन ना ग्राइंडर हबो बतराटा शीघ्र होई जिवो बहुत समय लागो ए पेडाटा खाइ दउ ना के धरिछ खाइ मीठा अछि ना पेडाटा अरे कोसा बनाउ फसकार को कोसा कोसा ओहो सामान देखि पारथुए एबे बो बुट डाली को बढ़िया से पेस्ट कर दैछंती ए बो ई फूल उडा काली कर नथिलो कि दुईटा आउरी रहि जैतिला आजी आनी कि ओ दिबे आजी आनिचो काल तो ए कालिका फूल उडा मते लागुची नै आजी फुटितिला आजी फुटितिला कालिका फूल रनाउची मते ए की करियो ताने भजा ना की बुट डाली तरकारी हबो बडा हेबी आ कुंदरी काकड़ भजा हबो कुंद्री काकड़ भजा आ परिवा की होची आ मसला दे परिमेनी गोबू ई भेंडी उडा आनिथिलो ना भेंडी आउ हेनी ना आउ हेनी हेनी बहुत कसी उडा नै आछो गोबू पाकळ हेनी कि दिजदी ए बापा ये तोड़ी के आनले की पई कोना बड़ी दाने हे देखुनी कालियर को वीडियो डाल ले बड़ी दाने ये टिकी देखो ना देखिए केते टिकी काई नहीं छुटिया उडा नै आछो पूरा पूरी ए आनी बरथिलानी तो बढी दांता आउरी आ बाइगण अछि एगा की गो सेउडा दी हमरो बिचार नाडी ओहो काली जे बुइताळु साग करथिलो ना ता नाडी उडा मार उडे पेडा बिछा भवानी तो सामने देखि परथु एटा हम पेडा गछ आ केते खरा हिची देखंतु केते परिमाण ले पेडा हिची हमर पूरा भरपूर हिची गछ आ भवानी आ मु एबे अछु भवानी कैमरा सामना को आसुनी भवानी में अछु एबे पेडा बिछेबा आ खाइ तो ठीक अछि सामने एबे पेडा को बिछेबा काई भवानी केडा बिछेबा सेटा काली जेमती देखिल ना पूरा पाकला पेडा सेई बळिया दरकार केडा हबो को एडा सेई बळिया हबो कि भवानी आई पटे केडा ए बड़े ए भाई बढ़िया पेड़ा उड़ा हिची भाई এই পেড়া উড়া খাইতে সামনে ছোট হও বরঞ্চ মজা আসিব না কি ভবানী এই পেড়া উড়া মজা আসিব পুরা এইটা উড়া পাচ্ছি छिड़ुनी आज्ञा बड़ू काली हाँ खाई देथिनी सेटा देइथिलो बे छिड़ुनी बे भवानी ए भाई पुड़ी होला कि ना ना अच्छे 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 अच्छी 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 परिश्रम वृथा जाइनी सांग माने आर पद की पळे जाइथिले पूरा नटाडा से पाडे देखा भवानी देखा केमती नटा आउ नाही भवानी ये करिया ए सुन मो कथा सुन पेड़ा गुड़ा काटी देबू एबे हला टिके लुण टिके लंका देखि पूरा पूरी चटपटा करी खाइबा ना की कहूछु हो नियाती इटा बडे बोलै छु तुम गछ छेड़े दो थाउ एको थाउ ना की हां हां थाउ सेतियो ठीक अछि भवानी सुन ने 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 धो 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 ने टिके धू पेड़ाटा खाइबा तू काटिबू आज तू काटिबू आकी धू एठी धू पानी अछि तो सांग माने एठी पानी अछि देखथु एबे पानी रे हमें धुइबू पेड़ा को ताबरे काटी की खाइबू तो वीडियोटा को शेष पर्यंत देखंतु मजा आजियो पूरा पूरी भवानी केमती करियो आज टिके कंचा लंका को दोलिबू हला कंचा लंका ता सहित नुण बस लंका गुंड दबार ना कि पेट जଳି जीवो देखंतु पेड़ा गुडा केते बढ़िया है सांग माने पूरा गुलगुलिया पेड़ा आउ तो पीछे गला रह मु भी टिके धुई देटा ने तो भवानी एबे पेड़ा को नेकी पळैला चलंतु
पेड़ाटा पूरा काटी कुटाई खाइबा बोऊ टे लुण आ कंचा लंका दियो ना भवानी नहीं जा लूण कंचा लंका पेड़ा आनिचे खाइब ना कच्चा पेड़ा गुड़ा खाइते मन ना देखो केमती देखो देखा भवानी देखा देखो ना केमती ହେଇଛି ତୁମେ ଯେ ଏବେ ଖାଇଲ ତାଠୁ ଏଇ ପେଡ଼ା ଗୁଡ଼ା ପୁରାପୁରି ପାଚିଛି ଗୁଟେ ଲଙ୍କା ଦେବି ନା ଦିଟା ଗୋଟେ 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 ଥାଉ ବେଶୀ ଖାଇବାନି ଦିଅ ତାକୁ ଦିଅ ଆଉ ପ୍ଲେଟ୍ କରନି ବୋଉ ସେଇଟାରେ ଦିଅ এইটা দিও କିଏ ଭଲ ଖାଇବ ବୁଡେ ବୁଡେ ଛୁଟିଆ ଲଙ୍କା ରେ ହବ ଆଉ ଗୋଟେ ଦବା ଆଉ କୁ ଦବା ଦେଇଦିଅ ଆଉ ଗୋଟେ ଦିଅ କଣ ଦେବି ହଁ ନା ନା ଥାଉ ଆগে ଦେଖ ଦିଅ ଆଉ ଗୋଟେ ଦିଅ ଲଙ୍କା ରାଗ ଲଙ୍କା ଗୁଡ଼ା लो ରାଗ ବାକି ଅଛି ଭବାନୀ ରାଗ ବହୁତ ଅଛି କଣ ଖା ହଉ ଦେ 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 ଆମରି ଘର ଲଙ୍କା ତ ହଁ ଧାନୁଆ ଲଙ୍କା ପରା ଆଉ କି ନେବୁ ଭବାନୀ ଆଉ ସେ କୋନ କି ପନଖିଟା ତୁମେ କାଟୁଛ କି ବୋଉ କଣ କି ନା ପନଖିରେ କଣ ନେଇ ଯା କେ ବାର ସେଇପାରେ ଆର ପାରେ ଟିକେ ଉଦାରା ନେଇ ଯା ଅଦାଟା କାଟିଦିଅ ତାପରେ ଦିଅ ବୋଉ କହୁଛନ୍ତି ପେଡ଼ା ଖାଇନି ଆଜି ଭାତ ଖାଇବ ନା ବୋଉ ତୋର ଖାଇକି ରାଣି ପେଡ଼ା ଆଇନା ଭାଇ ଭଉଣୀ କାଟ ପକେଇଲେ ଖାଇଦେବେ ଟିକେ ଟିକେ ବେଶୀ ନୁହେଁ ଅଳ୍ପ ଟିକେ ଖାଇଦବା ଖାଲି ରିକି ପଢୁଛି ତ ସାଙ୍ଗମାନେ ଦେଖିପାରୁଥିବେ ଭବାନୀ ଏବେ ବସିଯାଇଛି କେତେ ବଢ଼ିଆ ଆଉ ପେଡ଼ା ଦେଖିପାରୁଥିବେ ଗୁଲଗୁଲିଆ ପେଡ଼ା ଆମର ବିଛେଇ ଆଣିଛୁ ଏବେ ଭବାନୀ କାଟିବ ତାପରେ ତାକୁ ଲଙ୍କା ଲୁଣ ଦେଇକି ଛଡିବାନି ଚୁପା ଛଡ଼ାନି ଏଥିପାଇଁ ଛଡ଼ାନି ଯେ ପୁରା ପାଚିକି ବଢ଼ିଆ ହେଇଯାଇଛି କଷା ଲାଗିବନି ଏକା ହଁ ହଁ ଧନିଆ ପତ୍ର ଗ୍ରାଇଣ୍ଡିଙ୍ଗ କରିଦେଇଛନ୍ତି ଟିକେ ଛିଞ୍ଚା ଦେଇଛନ୍ତି ହଁ ଖାଲି ଗୋଟେ ଦୁନାର ଦଉଛନ୍ତି 20 ଟଙ୍କା ଏ ପେଡ଼ା ଗୁଡ଼ାକୁ ଗୋଟେ ପେଡ଼ାକୁ 20 ଟଙ୍କା ମାୟାପୁରୀରେ ମାୟାପୁରୀ କୋଲକାତା ହଁ ହୁଁ ଆଉ ବଡ ବଡ ଟିକେ ପେଡ଼ା ସାଇଜରେ ଛୋଟ ନୁହେଁ ବଡ ବଡ ପେଡ଼ା ଗୋଟେ ତ ଦୁନାର ଏଇ ଯୋଉ ଖଲିପତ୍ର ଦୁନା ମାନେ ସୁଲ ଦୁନା ଦୁନିଆକୁ 20 ଟଙ୍କା ହଁ ନା ବାବାରେ ମାନେ କଞ୍ଚା ଲଙ୍କା ଗୁଣ୍ଡ ମାନେ ଇଏ ଟିକେ ଛିଞ୍ଚି ଦେଲେ ମାନେ କଞ୍ଚା ଲଙ୍କା ଆଉ ଧନିଆ ପତ୍ର ଗ୍ରାଇଣ୍ଡିଙ୍ଗ କରିଦେଇଛନ୍ତି କଞ୍ଚା ଲଙ୍କା ଆଉ ଧନିଆ ପତ୍ର ଗ୍ରାଇଣ୍ଡିଙ୍ଗ କରିଦେଇଛନ୍ତି ଆଉ ତାମାନେ ଚଟଣିଟା ସେଟା ହଁ ପେଡ଼ାକୁ ଚାରିଗୁଳା କରିଦେଲେ କରିଦେଇକି ସେ ଧନାକୁ ଦେଇଦେଲେ ସେଥିରେ ହଉଛୁ ବିଟ ଲୁଣ ପକେଇଦେଲେ କଞ୍ଚା ଲଙ୍କା ଆଉ ଧନିଆ ପତ୍ର ଗ୍ରାଇଣ୍ଡିଙ୍ଗ ହେଇକି ସେ ଯୋଉ ମାନେ ମେଞ୍ଚା ମେଞ୍ଚା ହେଇଛି ସେ ଟିକେ ଛିଞ୍ଚି ଦେଲେ ମିଠା ଥିଲା ନା ପେଡ଼ାରେ ବଢିଆ ଲାଗେ ବଢ଼ିଆ ନାହିଁ ନା ବହୁତ ବଢିଆ ଲାଗେ ଆମେ ଖାଇଥିଲୁ ପୁରା ଓକେ ହେଇଗଲା ଦେଖନ୍ତୁ ସାଙ୍ଗମାନେ କେତେ ବଢ଼ିଆ ଭବାନୀ କାଟି ଦେଇଛି ଏବେ ପେଡ଼ାକୁ ଏବେ ଲଙ୍କା ଲୁଣ ଲଙ୍କା ମତେ ଦେଇଛି ରାଗ ଚକଟି ଦେଇଛୁ ଆଉ ପୁରା ବାସ୍ ବାସ୍ ତ ଖିଆ ଷ୍ଟାର୍ଟ ଦେଖିବା କେମିତି ଲାଗୁଛି ଏ ପନଖିଟା ହଟେଇ ଦେ ଆଗେ ପନଖିଟା ସାଇଡ୍ କରିଦେ କେମିତି ଲାଗୁଛି ଗୋଟେ ଟେଷ୍ଟ କରିବା ଖା ତୁ ବି ରାଗ ତ ଅଛି ଲୁଣ ଟିକେ ହେଲାନି ଗୋଟେ ଲଙ୍କା ଦେଇଛୁ ଯେ ଗୋଟେ ଲଙ୍କା ତ ପୁରା ପ୍ରବଳ ରାଗ ଲୁଣ ହେଲାନି ଲୁଣ ଆଉ ଟିକେ ଲାଗିବ ଆଣିନି କହ ଆମେ ଟିକେ ଲୁଣ ଲାଗିବ ଟିକେ ଲୁଣ ସର୍ଟ ହେଇଯାଇଛି ନା ନା ପୁରା ଠିକ ଅଛି ଦିଅ ନା ବୋଉ ଲୁଣ ଟିକେ ପେଡ଼ା ବଢ଼ିଆ ସବୁ ଖାଅ ଖାଇକି ଦେଖ ମସ୍ତ ଲାଗୁଛୁ ଭଲ ଲାଗେ ପରା ଆଉ ସେ ଧନିଆ ପତ୍ର କଞ୍ଚା ଲଙ୍କା ଯୋଉ ବାଟିକି ଦିଅନ୍ତି ଟେଷ୍ଟ ଏତେ ବଢିଆ ଲାଗେ ପନକି ମାଡ଼ିବ ମାନେ ମୁଁ ତ କଞ୍ଚା ଲଙ୍କା ଖାଇମିଲ ହଁ ଟିକେ ଖାଅ ଖାଇନେ କି ହବ କିଛି ଅସୁବିଧା ନାହିଁ ଖାଅ ନା ଭଲ ଲାଗୁଛୁ ଏଇଥିରେ କରି ଦଉଥିଲା ଆଉ ସେ ଧନିଆ ପତ୍ର କଞ୍ଚା ଲଙ୍କା ପକେଇଦେଲେ ଆହୁରି ତ ଟେଷ୍ଟ ଏତେ ସୁନ୍ଦର ଲାଗେ ଧନିଆ ପତ୍ର ନାହିଁ ନା ବାଟିକି ପକେଇ ଦେଇଥାନ୍ତେ ସେଇଟା ତା ଟେଷ୍ଟ ବଢ଼ିଆ କିନ୍ତୁ ବାଟିବୁ କି ଧନିଆ ପତ୍ର ଇଏଗା ଏଇ ଯେ ଚାଇନା ଧନିଆ ଗୁଡ଼ା ଆଉ ଏମିତି ନର୍ମାଲ କାଲିକି କରିବା କାଲି କରିବା ଧନିଆ ପତ୍ର କଞ୍ଚା ଲଙ୍କା ବାଟି ଦବୁ দিয়ে গুঁড়ে দেবো আর ছোট ছোট এরকম পিস করে দেবো ବଢ଼ିଆ ଲାଗିବ আর ছোট করে দেবো এই ତୁମକୁ ଯେ ଏବେ ପେଡ଼ାଟା ଦେଲି
ताठू या भल लगुनि बढ़िया लाଗୁଛି या पूरा पाची ଯାଇଛି पेड़ा गुड़ा ସବୁ ଗାବାଜି ହେଇଛି आ मीठा केते बड़े अछि कोना बो मस्त अछि मीठा ରିକି ନବୁ ନେବେ बे छुआ नबो से नबो बढ़िया लाଗୁଛି देखंतु सांग माने केते गुड़ा काटिथिला फिनिश हे गलानी पूरा पूरी फिनिश होबा ऊपर आ खाइबनी बो ନା भलनी बढ़िया ଲାଗୁଛି आ टे नुन होइता तो थाबी ठीक अछि ଠିକ ଅଛି हो खाइ दे तो ठीक अछि सांग माने वीडियो केमति लागला ए भवानी आइडा साइड करना रे से साइड को दे काटने पूरा पूरी साइड हो गुड़ो तो ठीक अछि सांग माने वीडियो टी को बढ़ेबानी नहले लंबा है जीवो तो आज वीडियो टी आपन को किपर लागला निहाती भाबे कमेंट सेक्शन ले जणेबे तो आज वीडियो पई एति की देखाबो नेक्स्ट वीडियो रे तो रहूची जय जगन्नाथ।